ܕܪܫܢܐ، ܐܫܘܪ ܝܘܐܝܠ. ܡܠܘܐܐ، ܬܫܥܝܬܐ، ܣܕܪܐ ܬܪܥܣܝܪܝܐ، ܣܦܪܝܐ، ܕܪܫܐ ܕ18. ܐܬ ܚܙܚ ܡܘܕܝ ܝܗܘܘ ܗܢܝܢ̈ܐ ܣܝܣܝ̈ܐ ܓܝܣܝ̈ܐ ܕܒܪܝܛܢܝܐ ܓܘ ܥܝܪܩ. ܒܪܝܛܢܝܐ ܝܗܘܐ ܪܒܐ ܥܒܝܕܬܐ ܝܨܝܦܘܬܐ ܒܐܘܪ̈ܚܬܐ ܕܡܡܛܝܬܐ ܓܘ ܡܕܢܚܐ، خاصة ܩܕ ܡܛܐ ܗܘܐ ܠܗܢܕ، ܣܒܒ ܝܕܥܚ ܗܢܕ ܝܗܘܐ ܚܘܫ ܥܡܪܐ ܒܪܝܛܢܝܐ، ܝܥܢܝ ܝܗܘܐ ܐܘܪܚܐ ܬܓܪܝܐ ܩܐ ܒܪܝܛܢܝܐ. ܦܟܠܝܐ ܝܠܗ ܦܬܐ ܕܡܘܪܝܐ، ܝܥܢܝ ܗܘܝܐ ܝܠܗ منافسة، ܝܥܢܝ ܟܠܝܐ ܝܠܗ ܦܬܐ ܕܐܢܝ ܦܪܬܘܓܠܝ̈ܐ ܘܦܪܢܣܝ̈ܐ، خاصة ܓܘ ܕܐܢܝ ܕܪ̈ܐ 17 ܘ18. ܦܡܢ ܕܐܟܐ ܐܬܝܐ ܝܠܗ ܐܢܐ مصالح العسكرية والسياسية ܕܒܪܝܛܢܝܐ ܓܘ ܥܝܪܩ. ܟܕ ܚܙܚ ܒܪܝܛܢܝܐ ܦܠܚܐ ܗܘܐ ܩܕ ܥܒܪܝ ܗܘܘ ܢܗܪܐ ܕܦܪܬ ܓܘ ܡܡܛܝܬܐ ܒܝܢ ܝܡܐ ܡܨܥܝܐ ܘܒܪܩܩܐ ܥܪܒܝܐ. ܝܥܢܝ ܐܢܐ ܡܦܠܘܚܐ ܗܘܐ ܠܗ ܢܗܪܐ ܕܦܪܬ ܩܕ ܡܡܛܝ ܗܘܘ ܒܝܠ ܝܡܐ ܡܨܥܝܐ، ܝܥܢܝ بين البحر الأبيض المتوسط، ܝܥܢܝ البحر المتوسط، الخليج العربي. ܘܩܢܝܬ ܩܢܝܐ ܝܠܗ ܐܘܐ ܗܢܪܝ ܠܝܢܟ ܡܢ ܫܘܠܛܢܐ ܥܘܬܡܢܝܐ، ܝܥܢܝ ܐܘܐ ܗܢܪܝ ܠܝܢܟ ܩܢܝܐ ܝܠܗ ܡܢ ܫܘܠܛܢܐ ܥܘܬܡܢܝܐ ܫܢܬ 1861، ܝܥܢܝ ܗܘܐ ܠܗ رخصة، ܗܘܐ ܠܗ ܙܕܩܐ ܩܕ ܡܘ، ܩܕ ܡܬܐ ܗܘܐ ܣܦܝܢ̈ܐ ܡܓܘܓ ܗܘܐ ܠܗ ܓܘ ܕܐܢܐ ܢܗܪ̈ܐ ܥܝܪ̈ܩܝܐ. ܘܡܫܘܬܐܣܬܐ ܝܠܗ ܐܝܐ ܒܝܬܝܘܬܐ ܕܠܝܢܟ، ܝܥܢܝ ܐܡܪܚ عائلة ܠܝܢܟ، ܚܕܐ ܫܘܬܦܘܬܐ ܐܡܪܝ ܗܘܐ ܠܗ شركة الملاحة التجارية ܐܟܐ ܓܘ ܬܪܘܝ ܢܗܪ̈ܐ ܕܩܠܬ ܦܪܬ ܓܘ ܥܝܪܩ. ܘܡܛܘܠܬܐ ܝܠܗ ܐܢܐ، ܝܥܢܝ ܐܝܐ شركة، ܝܥܢܝ ܒܝܬܝܘܬܐ ܕܠܝܢܟ ܡܛܘܠܬܐ ܝܠܗ ܚܕ ܓܪܐ ܪܒܐ ܓܘܪܐ ܓܘ تثبيت المصالح البريطانية ܓܘ ܥܝܪܩ. ܒܪܝܛܢܝܐ ܗܪ ܗܕܟ ܥܒܕܐ ܝܨܝܦܘܬܐ ܩܡ ܫܬܐܣܐ ܗܘܐ خطوط ܚܕܬܐ ܥܒܪ ܥܝܪܩ، ܝܥܢܝ خطوط الملاحة ܚܕܬܐ ܥܒܪ ܥܝܪܩ، ܐܡܪܐ ܝܠܗ ܟܕ ܓܪܚ ܠܗ ܫܘܠܛܢܬܐ ܦܪܢܣܝܬܐ ܥܠ ܩܢܝܐ ܕܣܘܝܣ. ܝܥܢܝ ܐܡܪܐ ܝܠܗ ܡܚܘܦܙ ܠܗ ܐܝܐ ܫܘܠܛܢܬܐ ܦܪܢܣܝܬܐ ܥܠ ܩܢܝܐ ܕܣܘܝܣ، ܪܒܐ ܡܢ ܪ̈ܫܡܠܐ ܒܪܝܛܢܝܐ ܥܠ ܬܚܡܢܬܐ ܡܫܟܚܬܐ، ܝܥܢܝ ܕܝܠܗ ܐܬܝܐ ܦܪܢܣܝܐ ܡܫܘܠܛܢܐ ܝܠܗ ܥܠ ܡܨܪ، ܦܬܝܚܐ ܝܠܗ ܩܢܝܐ ܕܣܘܝܣ 1869. ܐܡܪܐ ܝܠܗ ܪܒܐ ܡܢ ܕܐܢܐ ܙܢܓܝܢ̈ܐ ܦܪܢܣܝ̈ܐ، ܝܥܢܝ ܐܡܪܚ رؤساء الأموال الفرنسية البريطانية ܦܚܠܬܐ، ܝܗܘܐ ܡܬܚܡܘܢܐ ܩܕ ܗܘܐ ܗܘܐ ܠܗ ܚܕ طريق ܕܗܘܐ منافس ܩܐ ܩܢܝܐ ܕܣܘܝܣ، ܒܣ ܗܘܐ ܗܘܐ تابع ܠܫܘܠܛܢܬܐ ܒܪܝܛܢܝܬܐ. ܘܐܡܪܐ ܝܠܗ ܡܘܬܝܐ ܝܠܗ ܡܘܬܒܐ ܝܠܗ ܚܕܐ لجنة ܚܒܫܐ ܗܘܐ أعضاء من مجلس العموم البريطاني، ܩܕ ܥܒܕܝ ܗܘܐ ܚܕܐ دراسة، ܩܕ ܡܘ، ܩܕ ܥܒܕܝ ܗܘܐ ܚܕ مشروع سكة ܕܦܪܙܠܐ، ܝܥܢܝ ܐܡܪܚ سكك الحديد، ܐܣܪ ܗܘܐ ܠܗ، ܝܥܢܝ ܐܡܪܚ ܗܘܐ ܠܗ سكك الحديد ܕܦܪܬ ܐܣܪ ܗܘܐ ܥܝܪܩ، ܝܥܢܝ ܐܣܪ ܗܘܐ ܥܝܪܩ ܒܝܕ ܐܢܐ ܦܢܝ̈ܬܐ ܐܚܪ̈ܢܐ ܕܗܘܐ ܗܘܐ ܥܠ ܝܡܐ ܡܨܥܝܐ ܘܒܪܩܩܐ ܥܪܒܝܐ. ܟܠܝܐ ܝܠܗ ܫܘܠܛܢܐ ܒܪܝܛܢܝܐ ܐܡܪܐ ܝܠܗ ܕܪܩܘܒܠ ܦܘܪܫܢܘܬܐ ܕܩܢܐ ܠܗ ܥܠܝܗܝ ܐܠܡܢܝܐ. ܝܥܢܝ ܐܠܡܢܝܐ ܗܘܐ ܠܗ ܚܕܟܡܐ امتيازات ܩܕ ܩܡܝ ܗܘܐ ܡܬܚܝ ܗܘܐ ܚܕ خط ܕܦܪܙܠܐ ܒܝܠ ܒܪܠܝܢ، ܒܓܕܕ ܘܒܨܪܐ. ܘܐܡܪܐ ܝܠܗ ܐܝܢܐ ܒܪܝܛܢܝܐ ܝܗܘܐ معارضين ܩܐ ܕܐܘܐ مشروع، خاصة ܒܬܪ ܕܝܠܗ ܩܝܡܐ ܡܫܘܪܪܐ ܝܠܗ ܐܝܐ ܐܡܪܚ تحقيق تسوية الودية، ܝܥܢܝ ܗܘܝܐ ܝܠܗ ܡܫܘܝܬܐ ܕܚܒܪܘܬܐ، ܗܘܝܐ ܝܠܗ علاقات ܥܡ ܐܠܡܢܝܐ، ܩܕ ܡܩܪܒܐ ܬܒܝܠܝܐ ܩܕܡܝܐ ܡܟܠܘܝܐ ܝܠܗ ܐܘܐ مشروع ܣܒܒ ܠܐ ܝܗܘܐ من مصلحة البريطانية ܩܕ ܡܬܚܝ ܗܘܐ سكك ܦܪܙܠܐ ܒܝܠ ܒܓܕܕ ܘܒܨܪܐ ܗܠ ܒܪܠܝܢ. ܐܦ ܒܪܝܛܢܝܐ ܡܩܪܘܒܐ ܝܠܗ ܥܡܠܐ ܓܘܪܐ ܩܐ ܦܪܣܬܐ ܕܚܕܟܡܐ خطوط ܕܐܡܪܚ ܕܒܪܩܐ، ܒܪܩܝܐ ܐܣܝܪܐ ܝܗܘܐ ܒܗܢܕ ܒܐܘܪܚܐ ܕܥܝܪܩ ܘܒܪܩܩܐ ܥܪܒܝܐ ܐܝܪܢ. ܕܐܬ ܚܙܚ ܐܝܐ ܥܠܠܬܐ ܒܪܝܛܢܝܬܐ ܓܘ ܥܝܪܩ ܘܒܪܩܩܐ ܥܪܒܝܐ، ܩܒܠܐ ܝܠܗ ܪܒܐ ܥܣܩܘܝܬ̈ܐ ܓܘܪ̈ܐ، ܘܠܐ ܝܠܗ ܡܨܝܬܐ ܒܪܝܛܢܝܐ، ܐܡܪܐ ܝܠܗ ܦܪܣܐ ܠܗ ܚܝܠܐ ܣܝܣܝܐ ܘܐܩܢܘܡܝܐ ܓܘ ܕܐܢܐ ܦܢܝ̈ܬܐ ܒܦܫܝܛܘܬܐ. ܐܠܐ ܡܢܕܝ ܩܕܡܝܐ ܝܠܗ ܟܫܦܐ ܒܪܒܐ ܚܝܠܐ. ܓܘ ܥܝܪܩ ܩܐ ܛܘܦܣܐ ܟܫܦܐ ܗܢܝܢ̈ܐ ܒܪܝܛܢܝ̈ܐ، ܚܕ ܝܗܘܐ ܥܒܕܐ مقاومة، ܐܢܝ ܝܗܘܐ ܣܠܝܡܢ ܦܫܐ ܙܥܘܪܐ ܕܝܗܘܐ، ܐܡܪܚ والي العراق المملوكي، ܝܗܘܐ ܡܢ ܕܐܢܐ مماليك، ܒܝܠ 1808 ܗܠ 1810 ܥܒܕܐ ܝܗܘܐ ܥܘܙܝܐ ܠܒܪܝܛܢܝ̈ܐ، ܘܗܘܝܐ ܝܠܗ ܪܒܐ ܟܘܬܫ̈ܐ ܣܓܝܐ̈ܐ ܥܡ ܡܬܩܝܡܢ̈ܐ ܒܪܝܛܢܝ̈ܐ، خاصة ܡܢ ܕܐܘܐ ܟܠܘܕܝܘܣ ܓܝܡܣ ܪܝܟ، ܘܐܡܪܐ ܝܠܗ ܠܐ ܝܗܘܐ ܫܒܩܐ ܩܕ ܥܒܪܝ ܗܘܘ ܒܪܝܛܢܝ̈ܐ ܐܘܐ ܣܠܝܡܢ ܦܫܐ ܙܥܘܪܐ، ܠܐ ܩܒܠܐ ܩܕ ܥܒܪܝ ܗܘܘ ܒܪܝܛܢܝ̈ܐ ܓܘ أمور، ܓܘ قضايا العراق. ܐܢ ܐܬܚ ܚܙܚ ܓܘ ܒܪܩܩܐ ܥܪܒܝܐ، ܟܫܝܦ ܠܗ ܒܪܝܛܢܝ̈ܐ ܒܫܘܪܝܐ ܒܚܕܟܡܐ ܫܪ̈ܘܬܐ ܥܪ̈ܒܝܐ ܡܪܝ ܚܝܠܐ ܝܡܝܐ، ܐܝܟ ܫܪ̈ܘܬܐ ܕܐܢܝ قواسم. ܐܢܐ قواسم ܐܝܟ ܥܒܕܝ ܗܘܘ ܥܘܙܝܐ ܕܒܪܝܛܢܝ̈ܐ ܥܠ ܡܪ̈ܙܢܐ ܕܥܘܡܢ، ܝܥܢܝ سلطنة عمان، ܗܪ ܗܕܟ ܥܪܒ ܕܡܣܩܛ، ܝܥܢܝ ܥܪ̈ܒܝܐ ܕܡܣܩܛ ܘܥܘܡܢ ܘܫܪ̈ܘܬܐ ܕܥܬܘܒ ܓܘ ܒܚܪܝܢ، ܩܛܪ ܘܟܘܝܬ. ܝܥܢܝ قواسم ܕܝܗܘܘ ܥܠ ܡܪ̈ܙܢܐ ܕܥܘܡܢ، ܘܗܪ ܗܕܟ ܐܝܬ ܗܘܐ ܠܢ عرب ومسقط ܐܢܐ ܝܗܘܐ ܓܘ ܥܘܡܢ ܒܓܢܗ ܥܒܕܝ ܗܘܘ ܥܙܝܐ، ܫܪ̈ܘܬܐ ܕܥܬܘܒ ܓܘ بحرين ܘقطر ܘكويت، ܐܢܐ ܟܠܗ ܟܠܐ ܗܘܐ ܕܪܩܘܒܠ ܒܪܝܛܢܝܐ. ܘܙܕܥܬܐ ܕܒܪܝܛܢܝܐ ܡܢ ܙܝܕܬܐ ܕܥܘܙܝܐ ܥܪܒܝܐ ܠܚܝܠܐ ܓܘ ܒܪܩܩܐ ܥܪܒܝܐ ܡܘܕܝ ܝܠܗ ܥܒܕܐ؟ ܗܘܝܐ ܝܠܗ ܡܘܪܝܐ ܕܐܘܚܕܢܘ̈ܬܐ ܝܘܪܘܦܢܝ̈ܐ ܐܚܪ̈ܢܐ ܐܠܗ ܓܘ ܒܪܩܩܐ. ܝܥܢܝ ܐܬܝܐ ܝܠܗ دول أوروبية ܐܚܪ̈ܢܐ ܥܒܕܐ ܗܘܐ منافسة ܡܢ ܒܪܝܛܢܝܐ. ܦܐ ܩܝܡܬܐ ܝܠܗ ܡܘܕܝ ܝܠܗ ܥܒܝܕܐ ܒܪܝܛܢܝܐ؟ ܩܝܡܐ ܝܠܗ ܥܒܝܕܐ ܝܠܗ ܚܕܟܡܐ ܗܘܝܬ̈ܐ، ܥܒܝܕܐ ܝܠܗ ܚܕܟܡܐ معاهدات ܥܡ ܫܠܝܛܐ، ܝܥܢܝ ܐܢ ܫܠܝܛܐ ܕܚܟܡܝ ܗܘܐ ܠمسقط ܘبحرين ܘكويت ܘقطر، ܝܥܢܝ مسقط ܕܝܠܗ عاصمة سلطنة عمان ܘبحرين ܘكويت قطر، ܢܝܫܐ ܡܢܝܗܝ ܝܗܘܐ ܩܕ ܡܘ؟ ܩܕ ܦܝܫܝ ܗܘܘ ܐܟܐ ܓܘ منطقة، ܝܥܢܝ ܒܪܝܛܢܝܐ ܦܝܫܝ ܗܘܘ ܓܘ منطقة، ܘܗܪ ܐܢܐ ܫܠܝܛܐ ܟܠ ܚܕ ܦܝܫ ܗܘܐ ܒܫܘܦܐ ܕܝܗ. ܐܢ ܐܬܚ ܚܙܚ ܥܠܠܬܐ ܕܡܫܠܛܘܬܐ ܒܪܝܛܢܝܬܐ ܓܘ ܡܨܪܝܢ، ܥܘܙܝܐ ܕܥܡܐ ܡܨܪܝܐ. ܐܡܪܐ ܝܠܗ ܡܒܨܪܬܐ ܕܡܫܠܛܘܬܐ ܕمحمد علي باشا، ܗܘ ܕܐܡܝܪܢ ܝܗܘܐ ܐܬܝܐ ܓܘ ܡܨܪ ܫܢܬܐ 1805، ܐܡܪܐ ܝܠܗ ܠܐ ܝܠܗ ܫܝܦܠܗ ܐܝ خطة ܕܒܪܝܛܢܝܐ ܩܐ ܟܒܫܬܐ ܕܡܨܪܝܢ. ܬܡܐ ܣܒܒ ܒܪܝܛܢܝܐ ܝܕܥܝ ܗܘܘ ܩܕ ܐܬܪܐ ܥܪܒܝܐ، ܩܐ ܐܬܪܐ ܕܡܨܪܝܢ ܝܗܘܐ ܪܒܐ مهم ܩܐ ܐܬܪܐ ܥܪܒܝܐ، ܐܝܟ ܝܗܘܐ ܚܕ أساس، ܚܕܐ قاعدة ܩܕ تجارة ܕܝܗ ܕܐܣܪܝ ܗܘܐ ܠܗ ܡܢ ܕܐܢܐ ܦܢܝ̈ܬܐ ܕܡܕܢܚܐ. خاصة ܠܡܛܝܬܐ ܘܩܬ ܒܬܪ، خاصة ܒܬܪ ܡܘ؟ ܒܬܪ ܦܬܚܬܐ ܕܩܢܝܐ ܕܣܘܝܣ ܫܢܬܐ ܕ1869. ܦܡܛܘܝܐ ܠܗ ܫܠܝܛܐ ܕܡܨܪܝܢ خديوي إسماعيل. ܐܘܐ خديوي إسماعيل ܡܨܬ ܐܡܪܚ ܦܬܝܚ ܠܗ ܠܐܘܪܚܐ، ܝܥܢܝ ܡܗܘܙܪܐ ܠܗ ܩܐ ܒܪܝܛܢܝܐ ܩܕ ܐܬܝ ܗܘܘ ܥܒܪܝ ܗܘܘ ܓܘ ܨܘܒܬ̈ܐ ܕܡܨܪܝܢ. ܬܐ ܡܘܕܝ؟ ܣܒܒ ܐܘܐ ܝܗܘܐ ܪܒܐ مبذر ܙܘܙ̈ܐ ܪܒܐ، ܘܝܗܘܐ ܡܘܕܝܢܐ ܪܒܐ ܙܘܙ̈ܐ من المصارف البريطانية وفرنسية. ܦܢܝܫܐ ܝܗܘܐ ܫܒܩܬܐ ܕܡܨܪܝܢ، ܝܗܘܐ هدف ܕܐܘܐ خديوي إسماعيل ܒܥܝ ܗܘܐ مصر ܦܝܫܐ ܗܘܐ ܚܕ قطعة من أوروبا. ܒܥܝ ܗܘܐ ܦܝܫܐ ܗܘܐ ܚܕ قطعة من أوروبا ܐܝܟ ܕܐܡܪܐ ܝܗܘܐ. ܦܒܪܝܛܢܝܐ ܘܦܪܢܣܝܐ ܐܬܝܐ ܝܠܗ ܥܒܝܪܐ ܝܠܗ ܠܡܨܪܝܢ على أساس ܠܐ ܝܠܗ ܡܨܝܐ ܕܝܗܒܝ ܠܗ ديون ܕܝܗ ܩܕ ܢܛܪܝ ܗܘܘ المصالح ܕܝܗ الاقتصادية. ܘܗܪ ܗܕܟ ܐܡܪܐ ܝܠܗ ܚܘܦܛ ܠܗ ܒܪܝܛܢܝܐ ܒܥܝܐ ܡܬܒܐ ܚܕܟܡܐ خطة ܐܢܢܩܝܐ ܩܐ ܟܒܫܬܐ ܕܡܨܪܝܢ، ܘܬܘܪܨ ܠܗ ܒܫܘܬܦܘܬܐ ܥܡ ܦܪܢܣܐ ܕܐ ܣܝܥܬܐ. ܐܝܡܢ؟ ܓܘ ܬܫܪܝܢ ܩܕܡܝܐ 1876، ܩܐ ܒܥܝ ܥܒܕܝ ܗܘܘ مراقبة ܠܐܢܐ الأمور المالية ܓܘ ܡܨܪܝܢ. ܒܬܪ ܕܝܠܗ ܡܘܝܕܥܐ ܐܘܐ خديوي إسماعيل ܐܡܝܪܐ ܠܗ ܠܐ ܡܨܝܢ ܕܝܗܒܝܢ ܐܢܐ ܕܢ̈ܐ ܕܝܘܟܘܢ. ܦܗܕܟܐ ܐܡܪܐ ܒܪܥܫܬܐ ܒܥܕܢܐ ܡܛܐ ܠܗ ܩܐ ܩܕܡܬܐ ܕخديوي إسماعيل. ܝܥܢܝ ܥܕܢܐ ܐܬܝ ܠܥܙܠ ܠܗ، ܐܘܐ ܫܩܠ ܠܗ خديوي إسماعيل ܡܢ ܕܘܟܬܐ ܕܝܗ ܘܡܘܠܝܨ ܠܗ ܐܠܗ ܩܕ ܫܒܩ ܫܘܠܛܢܐ. ܦܐܘ خديوي إسماعيل ܐܡܪܐ ܝܠܗ ܓܪܓ ܫܒܩܝܬ ܠܝ ܫܘܠܛܢܐ. ܦܐܬܝܐ ܝܠܗ ܫܘܦܐ ܕܝܗ ܝܥܢܝ ܒܪܘܢܐ ܕܝܗ خديوي توفيق، ܐܘܐ ܝܗܘܐ ܒܘܫ ܡܫܡܥܢܐ ܡܢ ܒܒܐ ܕܝܗ ܩܐ طلبات ܕܐܢܐ ܢܘܟܪ̈ܝܐ، ܝܥܢܝ ܝܗܘܐ ܒܘܫ، ܡܨܬ ܐܡܪܚ، ܥܒܕ ܗܘܐ ܫܩܠ ܗܘܐ ܝܗܒܠ ܗܘܐ ܡܢ ܕܐܢܐ ܐܓܢܒܝ̈ܐ ܡܢ ܒܒܐ ܕܝܗ. ܥܠܠܬܐ ܝܘܪܘܦܢܝܬܐ ܒܝܫܘܬ ܐܝܟܢܘ̈ܬܐ ܐܩܢܘܡܝ̈ܐ، ܝܥܢܝ ܐܝܐ، ܐܘ التدخل الأوروبي وسوء الأوضاع الاقتصادية ܓܘ ܡܨܪܝܢ، ܘܡܘܬܒܐ ضريبة ܪܒܐ ܠܐܢܫ̈ܐ ܕܡܨܪܝܢ، ܐܢܐ ܟܠܗ ܡܢܕܝܢ̈ܐ ܐܡܪܐ ܝܠܗ ܫܒܩܐ ܩܕ الشعب المصري ساقط، ܩܝܡܐ ܝܠܗ العسكريون القوميون ܓܘ ܡܨܪ، ܡܢܙܘܡܐ ܝܠܗ ܚܕ ܛܘܟܣܐ ܪܙܢܝܐ، ܝܥܢܝ ܚܕ تنظيم عسكري سري ܕܝܗܘܐ ܡܢ ܫܬܐܣܢ̈ܐ ܕܝܗ، ܝܥܢܝ أحمد عرابي، علي فهمي. ܡܨܝܐ ܝܠܗ ܐܗܐ ܛܘܟܣܐ ܦܩܕ ܙܘܥܐ ܡܙܝܢܐ ܦܩܘܕܘܬܐ ܕأحمد عرابي. ܘܐܘ أحمد عرابي ܛܠܒܐ ܝܠܗ ܓܘ 9 ܒܐܝܠܘܠ 1881 ܡܢ ܚܕܝܘܝ، ܝܥܢܝ ܡܢ ܚܕܝܘܝ توفيق، ܩܕ ܡܩܪܒܐ ܘܙܝܪܘܬܐ ܕܢܘܒܪ ܦܫܐ ܒܟܝܬܐ ܡܫܬܐܠܢܘܬܐ. ܝܥܢܝ ܛܠܒܐ ܡܢ ܚܕܝܘܝ توفيق ܩܕ ܐܝܐ وزارة ܕܐܘ ܢܘܒܪ ܦܫܐ ܕܝܗܘܐ رئيس وزراء، ܐܢܐ ܡܩܕܡܝ ܗܘܐ استقالة ܕܝܗ ܘܬܪܨܝ ܗܘܐ ܘܙܝܪܘܬܐ ܚܕܬܐ. ܐܗܐ ܛܠܒܐ ܝܠܗ ܐܘ، ܗܪ ܗܕܟ ܛܠܒܐ ܝܠܗ أحمد عرابي ܡܢ ܚܕܝܘܝ توفيق، ܡܙܝܕܬܐ، ܛܠܒ ܠܗ ܡܢܗ ܩܕ ܡܙܝܕܝ ܗܘܐ ܠܗ ܓܝܣܐ ܘܠܐ ܩܒܠܝ ܗܘܐ ܐܘ تدخل الأجنبي ܕܗܘܐ ܗܘܐ ܓܘ ܡܨܪܝܢ. ܗܪ ܗܕܟ، ܝܥܢܝ، ܓܪܓ ܡܚܕܕܝ ܗܘܐ ܠܗ سلطة ܕܚܕܝܘܝ، ܚܕܝܘܝ ܩܒܠܐ ܝܠܗ ܒܐܢܐ ܒܥܘܝ̈ܬܐ ܘܣܘܙܓܪܗ ܩܡ ܬܪܝܨܬܐ ܕܘܙܝܪܘܬܐ ܐܬܪܢܝܬܐ. ففعلا ܒܥܝܢ ܬܪܨ ܗܘܐ ܚܕܐ وزارة ܐܡܪܚ ܠܗ الوطنية، ܫܘܦ ܕܐܘܐ ܢܘܒܪ ܦܫܐ ܐܢܝ ܝܠܗ ܡܬܘܝܐ، ܡܬܘܝܐ ܝܠܗ شريف ܦܫܐ، ܘܩܒܠܐ ܝܠܗ ܘܙܝܪܘܬܐ ܐܬܪܢܝܬܐ ܐܚܪܬܐ ܒܫܘܪܝܐ ܕ1882. ܝܥܢܝ ܒܬܪ ܕܐܘܐ شريف ܦܫܐ ܐܬܝܐ ܝܠܗ ܚܕܐ ܘܙܝܪܘܬܐ ܐܬܪܢܝܬܐ ܚܕܬܐ ܕܝܗܘܐ ܗܘܐ برئاسة محمود سامي بارودي. ܝܗܘܐ ܚܕ ܡܢ ܪ̈ܫܢܐ ܐܬܪܢܝܐ ܘܓܘ ܕܐܝܐ ܘܙܝܪܘܬܐ ܕܐܘܐ سامي البارودي، محمود سامي البارودي، أحمد عرابي ܦܝܫܐ ܝܠܗ وزير الحرب والبحرية. ܘܡܘܝܕܥ ܠܗ ܐܗܐ ܘܙܝܪܘܬܐ ܩܢܘܢ، ܝܥܢܝ ܐܝܐ وزارة ܝܠܗ ܡܘܬܒܬܐ دستور. ܐܘܐ ܝܠܗ أحمد عرابي، ܐܘܐ ܕܝܗܘܐ ܛܠܒܐ ܡܢ ܚܕܝܘܝ توفيق ܐܢܐ ܒܥܘܝ̈ܬܐ ܕܐܡܝܪܢ. ܐܡܪܐ ܝܠܗ ܒܪܝܛܢܝܐ ܡܚܙܘܝܐ ܝܠܗ ܩܕ ܐܢܐ ܐܬܪ̈ܢܝܐ ܡܨܪ̈ܝܐ ܥܠ ܪܫܝܗܝ عرابي ܝܠܗ ܡܗܕܘܕܐ ܩܐ ܗܢܝܢ̈ܐ ܒܪܝܛܢܝ̈ܐ، ܘܝܠܗ معرض ܠܗ، ܝܥܢܝ ܚܝܘܬܐ ܕܐܢܐ أجانب ܓܘ ܡܨܪܝܢ للخطر. ܦܐ ܐܟܐ ܒܪܝܐ ܝܠܗ، ܦܐ ܐܟܐ ܒܫܘܪܐ ܠܗ ܡܪܥܝܬܐ ܘܢܘܟܪ̈ܝܐ ܟܦܫܐ ܓܘ ܡܕܝܢܬܐ. ܒܬܪ ܫܡܥ ܠܗ ܒܐܬܝܬܐ ܕܣܢܕܠ̈ܐ ܣܦܝܢ̈ܐ ܩܪܒܝ̈ܐ ܒܪܝܛܢܝ̈ܐ ܩܕܡܝܬܐ ܕܐܣܟܢܕܪܝܐ، ܘܓܘ ܚܙܝܪܢ ܫܢܬܐ 1882، ܡܢܝܢܐ ܡܢ ܢܘܟܪ̈ܝܐ ܒܙܘܥܦܐ، ܝܥܢܝ ܚܕ ܡܢܝܢܐ ܡܢ ܕܐܢܐ أجانب ܘܡܢ قنصل ܒܪܝܛܢܝܐ، ܐܬܝܐ ܝܠܗ ܥܒܕܐ ܠܗ هجوم ܠܐܢܐ ܐܢܫ̈ܐ ܕܡܨܪܝܢ ܓܘ ܐܣܟܢܕܪܝܐ، ܘܠܒܫܐ ܝܠܗ ܡܢܝܗܝ ܘܩܛܠܐ ܝܠܗ ܚܕ ܡܢܝܢܐ ܡܢܝܗܝ. ܦܐ ܐܘܐ على أساس قنصل ܒܪܝܛܢܝܐ ܫܩܠ ܠܗ ܚܕ، ܐܘܐ ܝܗܘܐ ܚܕ سبب ܡܢܗ ܩܕ ܐܬܝ ܗܘܘ ܫܠܛܢܝ ܗܘܘ ܟܘܫܝ ܗܘܘ ܠܡܨܪܝܢ ܩܕ ܢܛܪܝ ܗܘܘ على جناها ܬܡܐ. ܝܘܕܪܢ ܠܗ ܚܕܝܘܝ ܡܢ ܕܐܗܐ فرصة ܘܚܙܝܩ ܠܗ ܡܢ ܐܪܫܟܝܬܐ ܩܐ ܐܣܟܢܕܪܝܐ ܩܕ ܗܘܐ ܩܪܝܒܐ ܡܢ ܛܘܦܐ ܒܪܝܛܢܝܐ. ܝܥܢܝ ܚܕܝܘܝ ܐܣܡܥܝܠ ܒܥܐ ܗܘܐ ܬܗܘܐ ܩܘܪܒܐ ܡܢ ܛܘܦܐ ܒܪܝܛܢܝܐ. ܦܐܙܠܐ ܝܠܗ ܡܢ، ܚܙܝܩ ܠܗ ܡܢ ܐܪܫܟܝܬܐ، ܝܥܢܝ ܡܢ قاهرة ܩܐ ܐܣܟܢܕܪܝܐ ܩܕ ܗܘܐ ܗܘܐ ܩܘܪܒܐ ܡܢ أسطول البريطاني. ܚܪܬܐ ܐܝܬ ܗܘܐ ܠܢ ܚܕ ܩܪܒܐ ܒܪܝܐ ܝܠܗ، ܝܗܘܐ ܩܪܒܐ ܕܬܠܐ ܓܘܪܐ. ܐܘ ܩܪܒܐ ܕܬܠܐ ܓܘܪܐ ܝܠܗ ܩܪܒܐ ܕܝܠܗ ܒܪܝܐ ܒܝܠ ܚܝܠܘ̈ܬܐ ܡܨܪ̈ܝܐ ܘܚܝܠܘ̈ܬܐ ܒܪܝܛܢܝ̈ܐ، ܘܐܢܐ ܩܘܡܝ̈ܐ ܡܨܪ̈ܝܐ ܝܗܘܐ ܦܩܘܕܘܬܐ ܕܐܢܝ، ܝܗܘܐ ܦܩܘܕܘܬܐ ܕܐܚܡܕ ܥܘܪܒܝ. ܐܘ ܩܪܒܐ ܐܝܡܢ ܝܠܗ ܒܫܘܪܝܐ؟ ܝܗܘܐ 1882. ܦܐ ܓܘ ܕܐܘܐ ܩܪܒܐ ܡܘܥܒܕ ܠܗ ܩܕ ܕܘܩܝ ܠܗ ܐܘ ܐܚܡܕ ܥܘܪܒܝ ܘܥܒܕܝ ܠܗ ܐܟܣܘܪܝܐ، ܥܒܕܝ ܠܗ نفي خارج ܡܢ ܡܨܪܝܢ. ܝܥܢܝ ܩܕ ܝܕܥܚ ܩܪܒܐ ܕܬܠܐ ܓܘܪܐ ܝܗܘܐ ܒܝܠ ܚܝܠܘ̈ܬܐ ܒܪܝܛܢܝ̈ܐ ܘܩܘܡܝ̈ܐ ܡܨܪ̈ܝܐ ܦܩܘܕܘܬܐ ܕܐܚܡܕ ܥܘܪܒܝ ܒܫܢܬܐ ܕܟܡܐ؟ 1882. ܘܓܘ ܕܐܘܐ ܩܪܒܐ ܙܓܝܐ ܝܠܗ ܒܪܝܛܢܝ̈ܐ، ܘܐܘ ܐܚܡܕ ܥܘܪܒܝ ܡܣܦܘܝ ܠܗ ܠܓܢܗ، ܘܚܪܬܐ ܐܡܝܪܢ ܦܝܫܐ ܝܠܗ ܕܝܢܐ ܠܐܟܣܘܪܝܐ ܡܢ ܡܨܪܝܢ. ܐܠܐ ܚܕܝܘܝ توفيق، ܝܥܢܝ ܒܬܪ ܕܒܩܬܐ ܕܐܘ ܐܚܡܕ ܥܘܪܒܝ، ܥܒܪܐ ܝܠܗ القاهرة تحت حماية البريطانية. ܐܡܪܐ ܝܠܗ ܐܢܐ ܐܬܪ̈ܢܝܐ ܐܦܢ ܦܘܪܦܣ ܗܘܐ ܠܗܝ ܘܦܝܫ ܠܗ ܕܒܝܩܐ ܚܕܟܡܐ ܡܢܗ، ܐܠܐ ܡܨܪܝܢ ܠܐ ܫܒܝܩ ܠܗ ܠܚܘܦܛܐ. ܡܢ ܫܡܗ، ܐܡܪܐ ܝܠܗ، ܡܢ ܫܡܗ ܕܦܠܚ ܠܗ ܩܐ ܦܪܩܬܐ ܕܡܨܪܝܢ ܡܢ ܫܥܡܪܐ ܒܪܝܛܢܝܐ ܐܝܬ ܗܘܐ ܠܢ ܚܕ ܝܗܘܐ مصطفى كامل. ܝܗܘܐ ܚܕ ܟܬܘܒܐ ܘܡܪܕܢܐ ܡܨܪܝܐ ܡܛܘܪܣܐ ܝܠܗ ܫܢܬܐ ܕ1907 ܚܕ ܓܒܐ. ܡܘܕܝ ܡܘܬܒ ܠܗ ܫܡܗ؟ ܓܒܐ ܐܬܪܢܝܐ. ܚܙܚ ܡܘܕܝ ܝܠܗ ܓܒܐ ܐܬܪܢܝܐ. ܝܠܗ ܗܘ ܓܒܐ ܕܩܡ ܫܬܐܣ ܠܗ ܟܬܘܒܐ ܘܡܪܕܢܐ ܡܨܪܝܐ مصطفى كامل ܒܫܢܬܐ ܕܟܡܐ؟ 1907. ܘܢܝܫܐ ܕܐܘܐ ܓܒܐ ܡܘܕܝ ܝܗܘܐ؟ ܝܗܘܐ ܓܪܫܬܐ ܕܟܘܫܢ̈ܐ، ܝܥܢܝ ܒܪܝܛܢܝ̈ܐ ܡܢ ܐܬܪܐ ܕܡܨܪܝܢ، ܘܐܢ ܠܐ ܦܠܛܝ ܗܘܘ ܓܪܓ ܥܒܕܝ ܗܘܘ ܥܘܙܝܐ ܕܐܝܐ ܟܘܫܬܐ ܒܪܝܛܢܝܬܐ. ܐܠܐ ܡܘܬܐ ܕمصطفى كامل ܒܫܢܬܐ ܕ1908، ܡܘܚܪܡ ܠܗ ܙܘܥܐ ܐܬܪܢܝܐ ܚܕ ܡܢ ܦܘܬܝܠ̈ܐ ܒܬܪ ܦܪܝܫܢܘܬܐ ܕܓܒܐ محمد فريد. ܝܥܢܝ ܐܘܐ ܒܬܪ ܕܐܗܐ ܫܢܬܐ ܡܢ ܫܬܐܣܬܐ ܕܐܘܐ ܓܒܐ ܐܬܪܢܝܐ ܝܠܗ ܡܝܬܐ، واحتمال ܝܠܗ ܦܝܫܐ ܩܛܝܠܐ، ܝܥܢܝ ܗܘ ܝܠܗ ܦܝܫܐ ܩܛܝܠܐ، ܝܥܢܝ ܥܒܕ ܠܗ اغتيال. ܐܬܝܐ ܝܠܗ ܒܬܪܗ ܚܕ ܡܢ ܦܩܘܕ̈ܐ ܐܚܪ̈ܢܐ ܐܢܝ ܝܗܘܐ محمد فريد. ܦܐ انقلاب العثماني ܫܢܬܐ ܕ1908 ܐܝܬ ܗܘܐ ܠܗ ܚܕ ܒܝܬ ܩܠܐ ܓܘܪܐ ܓܘ ܡܨܪܝܢ. ܝܥܢܝ انقلاب العثماني ܬܚܡܝ ܠܗ تحت، ܝܗܘܐ ܕܪܩܘܒܠ ܕܐܝܐ اتحاد وترقي ܥܘܬܡܢܝܬܐ. ܐܡܪܐ ܝܠܗ ܐܝܬ ܗܘܐ ܠܗ ܚܕ صدى ܓܘܪܐ ܓܘ ܡܨܪܝܢ، ܟܕ ܐܘܐ ܙܘܥܐ ܐܬܪܢܝܐ ܡܬܚܐ ܡܢ ܙܒܢܐ، ܝܥܢܝ ܗܘܝܐ ܝܠܗ ܚܕܟܡܐ نشاطات، ܩܝܡܐ ܝܠܗ ܪܒܐ مظاهرات ܕܪܩܘܒܠ ܫܥܡܪܐ ܒܪܝܛܢܝܐ. ܗܪ ܗܕܟ ܐܘܐ ܓܒܐ ܐܬܪܢܝܐ ܛܠܒܐ ܓܪܓ ܡܬܝ ܗܘܐ ܚܕ دستور ܚܕܬܐ ܩܐ ܡܨܪܝܢ، ܐܠܐ ܒܪܝܛܢܝܐ ܐܡܪܐ ܟܠܝܐ ܝܗܘܐ ܕܪܩܘܒܠ ܕܝܗ ܒܚܝܠܐ ܘܡܘܠܝܨܬܐ ܐܬܪܢܝܐ. ܝܥܢܝ ܐܢܐ ܐܬܪܢܝܐ ܕܦܠܚܝ ܗܘܘ ܓܘ ܕܐܘܐ ܓܒܐ ܐܬܪܢܝܐ، ܟܠܗ ܦܘܠܚܢ̈ܐ ܥܒܕܝ ܗܘܘ ܠܗ ܝܗܘܐ ܪܙܢܝܐ. ܚܪܬܐ ܦܝܫܐ ܝܠܗ ܡܫܬܐܣܬܐ ܚܕܐ ܟܢܘܫܬܐ، ܝܗܘܐ ܟܢܘܫܬܐ ܕܘܪܕܘܢܝ. ܐܝ ܟܢܘܫܬܐ ܕܘܪܕܢܝ ܡܘܕܝ ܝܗܘܐ؟ ܚܠܬܐ ܝܗܘܐ ܟܢܘܫܬܐ ܕܘܪܕܢܝ، ܝܗܘܐ ܚܕܐ ܟܢܘܫܬܐ ܪܙܢܝܬܐ ܕܒܚܢܘܫܝܬܐ، ܝܥܢܝ ܝܗܘܐ ܚܕܐ ܐܡܪܚ جمعية السرية الفدائية الأولى، ܓܠܐ ܠܗ ܓܘ ܡܨܪܝܢ ܕܪܩܘܒܠ ܕܐܢܝ، ܕܪܩܘܒܠ ܟܘܫܬܐ ܒܪܝܛܢܝܬܐ ܘܦܠܚ. ܝܥܢܝ ܟܠ ܦܠܚ ܗܘܐ ܐܦ ܡܢ مستعمر، ܝܥܢܝ الاستعمار البريطاني ܐܦ ܗܘ ܝܗܘܐ ܚܝܐ. ܦܐ ܐܝܐ ܝܠܗ ܩܝܡܬܐ ܟܢܘܫܬܐ ܕܘܪܕܢܝ ܝܗܘܐ ܪܙܢܝܬܐ سرية، ܘܝܗܘܐ ܐܡܝܪܢ ܟܢܘܫܬܐ ܪܙܢܝܬܐ ܕܒܚܢܘܫܝܬܐ ܩܕܡܝܬܐ ܕܓܠܐ ܠܗ ܓܘ ܡܨܪܝܢ. ܩܝܡ ܠܗ ܒܪܝܛܢܝܐ ܒܡܝܕܥܬܐ ܕܢܛܘܪܘܬܐ ܪܘܫܡܐܝܬ، ܝܥܢܝ ܒܪܝܛܢܝܐ ܥܒܕܐ ܠܗ إعلان الحماية الرسمية على المصريين ܐܝܡܐ؟ ܓܘ 18 ܟܢܘܢ ܩܕܡܝܐ ܫܢܬܐ ܕ1914، ܘܡܝܘܬܪܢ ܗܘܐ ܠܗ، ܝܥܢܝ ܫܩܝܠ ܗܘܐ ܠܗ فائدة ܡܢ ܫܪܝܬܐ ܕܩܪܒܐ ܬܒܝܠܝܐ ܩܕܡܝܐ. ܕܐܬܚ ܚܙܚ ܩܘܡܐ ܕ1919 ܓܘ ܡܨܪܝܢ. ܒܬܪ ܦܪܩܬܐ ܕܩܪܒܐ ܬܒܝܠܝܐ ܩܕܡܝܐ ܓܘ ܡܨܪܝܢ، ܒܐܡܪܐ ܝܠܗ ܩܝܡܬܐ ܝܠܗ ܚܕܐ ܒܥܬܐ ܡܨܪܝܬܐ ܒܪܫܢܘܬܐ ܕܣܥܕ ܙܓܠܘܠ، ܥܒܝܕܐ ܝܠܗ زيارة ܠܡܝܩܪܐ ܪܝܓܢܠܕ ܘܝܢܫ ܕܝܗܘܐ ܩܐ ܝܘܡܐ ܥܠܝܐ ܕܒܪܝܛܢܝܐ ܓܘ ܡܨܪܝܢ. ܛܠܒܐ ܡܢܗ، ܡܘܕܝ ܛܠܒܐ ܡܢܗ؟ ܛܠܒܐ ܡܢܗ ܩܕ مصر ܗܘܐ ܠܗ استقلال، ܩܕ ܗܘܐ ܠܗ حرية، ܩܕ ܐܢܐ ܒܝܢܝ̈ܬܐ ܕܡܣܦܝܢܘܬܐ، ܝܢ أحكام ܐܡܪܚ العرفية ܓܘ ܡܨܪܝܢ ܦܝܫܝ ܫܝܦܐ، ܓܪܓ ܡܪܡܝ ܠܗ الرقابة من الصحف والمجلات ܓܘ ܡܨܪܝܢ. ܐܠܐ ܩܐ ܝܘܡܐ ܥܠܝܐ ܓܘ ܡܨܪܝܢ ܚܙܝܐ ܝܠܗ ܩܕ ܣܥܕ ܙܓܠܘܠ ܚܒܪ̈ܘܬܐ ܒܐܡܪܐ ܝܠܗ ܠܐ ܡܬܠܝ الشعب المصري. ܝܥܢܝ طلبات ܕܣܥܕ ܙܓܠܘܠ ܚܒܪ̈ܘܬܐ ܠܐ ܝܗܘܐ ܓܒܐ ܠܗ ܐܘ ܡܝܩܪܐ ܪܝܓܢܠܕ ܘܝܢܫ، ܠܐ ܝܗܘܐ ܓܒܐ ܠܗ. ܐܠܐ ܐܗܐ ܦܠܚ ܠܗ ܡܫܕܪܘܬܐ ܩܐ ܦܠܛܬܐ ܕܚܕܐ ܘܟܝܠܘܬܐ. ܝܥܢܝ ܐܝܐ ܒܥܬܐ ܕܣܥܕ ܙܓܠܘܠ ܕܐܢܝ ܦܠܘܛܐ ܝܠܗ ܚܕܐ ܘܟܝܠܘܬܐ، ܝܥܢܝ ܚܕܐ وكالة ܩܕ ܡܫܕܪܘܬܐ ܓܘܝ ܠܗ ܩܐ ܡܫܕܪܘܬܐ ܒܪܫܢܘܬܐ ܕܣܥܕ ܙܓܠܘܠ ܩܕ ܡܘ ܛܠܒܐ ܗܘܐ، ܓܪܓ ܗܘܐ ܗܘܐ استقلال وحرية. ܐܟܐ ܘܐܟܐ ܝܗܘܐ ܓܘ ܡܨܪܝܢ ܘܓܘ ܣܘܕܢ. فܐܝܐ حركة التوكيلات ܝܢ ܙܘܥܐ ܕܘܟܝܠܘܬܐ، ܒܐܡܪܐ ܝܠܗ ܐܝܬ ܦܠܛܐ ܠܗ ܐܢܐ ܡܨܪ̈ܝܐ ܣܩܝܕ ܠܗ ܒܪܝܛܢܝܐ ܡܢ ܙܝܕܬܐ ܕܙܘܥܐ، ܝܥܢܝ ܒܪܝܛܢܝܐ ܣܩܕܐ ܗܘܐ ܘܕܐܗܐ ܦܣܝܩ ܠܗ. ܡܘܕܝ ܝܠܗ ܩܪܘܪܐ ܩܕ ܕܘܩܝ ܗܘܐ ܠܗ ܣܥܕ ܙܓܠܘܠ ܘܚܒܪ̈ܘܬܐ ܡܢ ܗܕܡ̈ܐ، ܝܥܢܝ ܐܝܐ ܒܥܬܐ ܕܗܘ ܙܝܠܬܐ وفد، ܥܒܝܕ ܠܗ نفي ܐܟܐ ܩܐ ܓܙܪܬܐ ܕܡܠܛܐ، جزيرة الملطة. ܗܕܟܐ ܒܐܡܪܐ ܝܠܗ ܩܝܡܐ ܝܠܗ ܩܘܡܐ ܦܨܝܬܐ ܓܘ ܡܕܪܫܝܬܐ ܘܒܝܬ ܕܪܫܐ، ܘܗܪ ܗܕܟ ܐܬܝܐ ܝܠܗ ܦܠܘܚܝܐ ܕܬܘܪܡ. ܦܠܘܚܝܐ ܕܬܘܪܡ ܐܬܝܐ ܝܠܗ ܡܘܝܕܥܐ ܝܠܗ ܐܦܢܐ، ܝܥܢܝ انتفاضة، ܘܦܝܫܐ ܝܠܗ ܬܒܥܐ ܚܒܝܫ ܠܗ ܟܠܗ قطاع ܥܡܡܝ̈ܐ ܓܘ ܡܨܪܝܢ. ܘܒܪܝܛܢܝܐ ܟܠ ܐܘܪ̈ܚܬܐ ܡܟܠܘܝܐ ܗܘܐ، ܡܦܠܘܚܐ ܗܘܐ ܠܗ ܡܦܚܠܬܐ ܩܕ ܡܟܠܝ ܗܘܐ ܠܗ ܐܢܐ مظاهرات، ܐܠܐ ܠܐ ܝܠܗ ܡܨܝܐ. فܦܝܫܐ ܝܠܗ ܡܓܒܘܪ ܡܪܦܝ ܠܗ ܣܥܕ ܙܓܠܘܠ ܘܚܒܪ̈ܘܬܐ ܕܝܗ. ܚܪܬܐ ܐܝܬ ܗܘܐ ܒܐܡܪܐ ܝܠܗ ܩܕܡ ܕܗܘܐ ܗܘܐ مؤتمر الباريس ܫܢܬܐ ܕ1919، ܒܐܡܪܐ ܝܠܗ ܓܠܕܘܬܐ ܕܥܪ ܠܗ ܡܫܕܪܘܬܐ، ܝܥܢܝ ܐܝܐ ܡܫܕܪܘܬܐ ܕܝܗܘܐ ܣܥܕ ܙܓܠܘܠ ܘܚܒܪ̈ܘܬܐ ܕܝܗ، ܒܐܡܪܐ ܕܝܪܐ ܗܘܐ ܡܢ ܕܐܘܐ مؤتمر مصر، ܘܐܢܝ ܡܐܟ ܕܐܡܪܝ ܦܣܝܩ ܣܒܪܐ، ܝܥܢܝ ܠܝܬ ܗܘܐ ܠܗ ܟܘ أمل، أمل ܕܝܗ ܝܗܘܐ ܦܪܝܩܐ. ܬܡܘ ܣܒܒ ܠܘܡܕܐ ܒܐܡܪܐ ܡܣܙܓܘܪܐ ܝܗܘܐ ܥܠ ܡܬܒܬܐ ܕܢܛܘܪܘܬܐ ܒܪܝܛܢܝܬܐ ܥܠ ܡܨܪܝܢ. ܝܥܢܝ ܒܐܡܪܐ مصر ܬܝܗܘܐ تحت حماية البريطانية، ܘܐܢܝ ܡܗܝܘܪܐ ܐܢ ܐܘܚܕܢܘܬܐ ܪܒܐ ܩܐ ܒܪܝܛܢܝܐ. ܝܥܢܝ ܐܡܝܪ ܗܘܐ ܠܢ ܩܐ ܛܘܦܣܐ ܐܡܪܝܟܐ، ܐܝܛܠܝܐ، ܦܪܢܣܐ، ܝܦܢ، ܐܢܐ ܟܠܗ ܝܗܘܐ ܡܗܝܘܪܐ ܬܐ ܒܪܝܛܢܝܐ. ܫܢܬܐ ܕ1921، ܚܕܐ ܓܗܐ ܐܚܪܬܐ ܦܝܫܐ ܝܠܗ ܥܒܝܕܐ ܐܘܐ ܣܥܕ ܙܓܠܘܠ، ܥܒܕ ܠܗ ܝܠܗ نفي ܩܐ ܕܐܟܐ ܩܐ جزيرة ܣܝܫܠ ܕܢܦܠܐ ܓܘ ܐܘܩܝܢܘܣܐ ܗܢܕܘܝܐ، ܘܚܪܬܐ ܥܒܕ ܠܗ ܝܠܗ، ܚܕܐ ܓܗܐ ܐܚܪܬܐ ܥܒܕ ܠܗ ܝܠܗ نفي ܩܐ منطقة ܐܝ ܛܘܪܐ ܕܛܪܩ ܐܝܬܠܢ ܬܡܐ، ܐܘ ܡܥܠܢܐ ܕܛܘܪܐ ܕܛܪܩ ܕܐܣܪܗ ܝܡܐ ܡܨܥܝܐ ܒܐܘܩܝܢܘܣܐ ܐܛܠܣܝܐ. فܡܫܪܘܝܐ ܝܠܗ ܩܘܡܐ ܐܚܪܢܐ ܓܘ ܡܨܪ، ܫܪܘܝܐ ܝܠܗ ܩܘܡܐ ܐܚܪܢܐ ܓܘ ܡܨܪ، ܘܗܠ ܓܗ ܕܝܠܗ ܦܠܛܐ ܫܘܠܛܢܐ ܒܪܝܛܢܝܐ ܐܝܡܐ ܓܘ 28 ܒܫܒܛ 1922، ܘܗܝ ܥܕܢܐ ܡܨܪ ܗܘܝܐ ܝܠܗ ܫܠܝܛܘܬ ܒܝܬܐ، ܝܥܢܝ ܫܠܝܛܘܬ ܒܝܬܐ ܕܓܢܐ 1922 ܗܘܝܐ ܝܠܗ ܓܘ ܡܨܪ. ܕܐܬܚ ܚܙܚ ܟܘܫܬܐ ܒܪܝܛܢܝܬܐ ܠܣܘܕܢ 1898. ܒܐܡܪܐ ܒܬܪ ܐܢܐ ܡܗܕܝ̈ܐ ܝܗܘܐ ܡܫܬܐܣ ܠܗ ܐܘܚܕܢܘܬܝܗܝ ܓܘ ܣܘܕܢ، ܦܣܝܩ ܠܗ ܒܪܝܛܢܝܐ. ܒܪܝܛܢܝܐ ܡܓܪܘܒܐ ܩܕ ܡܢܦܠܐ ܗܘܐ ܠܗ ܐܗܐ ܐܘܚܕܢܘܬܐ ܘܡܘܝܕܥܬܐ ܠܗ ܠܚܕܝܘ̈ܐ ܕܡܨܪܝܢ. ܐܢܝ ܦܝܫ ܗܘܐ ܐܠܗ ܝܗܘܐ عباس حلمي ܘܩܕ ܩܝܡ ܗܘܐ، ܝܥܢܝ، بإدارة السودان. ܘܐܗܐ ܡܬܚܐ ܬܪܝܨ ܠܗ ܓܝܣܐ، ܒܐܡܪܐ ܬܘܪܨ ܠܗ ܓܝܣܐ ܦܩܘܕܘܬܐ ܕܐܢܝ ܟܕܫܢܪ ܝܗܘܐ ܗܘܐ قائد العام الجيش المصري. ܒܣ ܐܢܐ ܡܗܕܝ̈ܐ ܒܐܡܪܐ ܝܠܗ ܩܝܡܐ ܥܒܝܕܐ ܝܠܗ ܣܩܒܠܬܐ، ܝܢ ܥܒܝܕܐ ܝܠܗ مواجهة ܩܐ ܪܒܐ، ܝܥܢܝ ܩܐ ܒܪܝܛܢܝܐ ܗܪ ܗܕܟ ܦܪܢܣܝܐ. ܚܙܐ ܠܗ ܐܗܐ ܡܬܚܐ ܡܫܩܠܐ ܕܟܘܬܫܐ ܒܪܝܛܢܝܐ ܦܪܢܣܝܐ ܣܒܒ ܒܥܝ ܦܠܝ ܗܘܐ ܠܗ ܐܦܪܝܩܝܐ. ܒܐܡܪܐ ܥܕܢܐ ܕܝܗܘܐ ܚܝܠܘܬ̈ܐ ܒܪܝܛܢܝܐ ܪܫܦܐ ܡܢ ܓܪܒܝܐ ܫܢܬܐ ܕ1896 ܦܩܘܕܘܬܐ ܕܟܕܫܢܪ، ܚܝܠܘܬ̈ܐ ܦܪܢܣܝܐ ܝܗܘܐ ܐܬܝܐ ܡܢ جنوب ܦܩܘܕܘܬܐ ܕܡܪܫܢ. ܦܬܦܩܐ ܠܗ ܒܫܢܬܐ ܕ1800، ܝܥܢܝ ܓܘ ܣܘܕܢ ܒܪܝܛܢܝܐ ܐܬܝܐ ܡܢ شمال ܘܦܪܢܣܝܐ ܐܬܝܐ ܡܢ جنوب. ܦܩܐ ܝܠܗ ܟܣ ܐܪܫܟܝܬܐ ܕܫܪܒܬܐ ܕܐܝܐ ܕܫܠܟ ܓܘ تيمن السودان، ܦܩܐ ܝܠܗ ܦܬܐ ܦܬܐ، ܘܗܘܝܐ ܝܠܗ ܚܕܐ أزمة، ܚܕ ܥܕܝܐ ܐܡܪܝ ܗܘܐ ܠܗ ܥܕܝܐ ܕܦܫܘܬܐ. ܦܐ ܐܘܐ ܥܕܝܐ ܕܦܫܘܬܐ، أزمة ܕܦܫܘܬܐ ܡܬܘܡܡܬܐ ܝܠܗ، ܗܘܝܐ ܝܠܗ ܐܘܝܘܬܐ ܒܝܠܗ ܓܘ ܐܕܪ ܫܢܬܐ ܕ1899، ܘܐܝܐ ܐܘܝܘܬܐ ܐܡܝܪܢ ܝܗܘܐ ܦܝܫܬܐ ܩܛܝܪܬܐ ܒܝܠ ܒܪܝܛܢܝܐ ܘܦܪܢܣܐ ܥܠ ܐܣܐ ܕܬܘܩܠܐ. ܝܥܢܝ ܡܘ ܬܗܘܐ توازن القوى ܠܐ ܓܘ ܐܦܪܝܩܝܐ ܒܠܚܘܕ، ܐܠܐ ܓܘ ܟܠܗ ܬܒܝܠ. ܗܪ ܗܕܟ ܣܘܕܢ حسب ܕܐܝܐ ܐܘܝܘܬܐ ܦܝܫܐ ܝܠܗ ܡܢ ܦܢܝܬܐ ܕܡܫܠܛܘܬܐ ܒܪܝܛܢܝܬܐ. ܝܥܢܝ ܦܝܫܐ ܝܠܗ، ܠܐ ܢܦܠܘܝܐ ܝܠܗ ܒܪܝܛܢܝܐ، ܦܝܫܐ ܝܠܗ تابع، ܦܚܠܬܐ ܣܘܕܢ ܦܝܫܐ ܝܠܗ تابع ܒܪܝܛܢܝܐ. ܒܘܬ ܐܗܐ ܐܘܝܘܬܐ ܣܦܝܚ ܠܗ ܚܝܠܘ̈ܬܐ ܒܪܝܛܢܝ̈ܐ ܥܠ ܡܗܕܝ̈ܐ. ܡܨܐ ܠܗ ܓܝܣܐ ܒܪܝܛܢܝܐ ܐܡܪܐ ܝܠܗ ܓܘ ܚܕ ܡܢܝܢܐ ܡܢ ܩܪ̈ܒܐ ܩܕ ܡܫܠܛܢܝ ܥܠ ܡܗܕܝ̈ܐ، ܘܩܛܠ ܠܗ ܬܚܠܘܦܐ ܡܗܕܝ ܝܢ ܡܗܕܝܐ ܡܘܕܝ ܫܡܗ عبد الله التعايشي ܘأغلبية ܕܦܩܘܕ̈ܐ ܕܝܗ. ܦܐ ܦܪܩ ܠܗ ܩܘܡܐ ܕܡܗܕܝ̈ܐ ܘܦܝܫ ܠܗ ܟܒܝܫܬܐ ܐܘܚܕܢܘܬܐ ܕܣܘܕܢ، ܘܒܪܝܛܢܝܐ ܦܝܫܐ ܝܠܗ تحت حماية، ܣܘܕܢ ܦܝܫܐ ܝܠܗ ܦܚܠܬܐ تحت حماية البريطانية ܐܝܡܐ ܓܘ 19 ܟܢܘܢ ܬܪܝܢܐ 1899. ܗܪ ܗܕܟ ܩܛܪܐ ܝܠܗ ܚܕܐ ܐܘܝܘܬܐ ܓܘ قاهرة ܒܝܠ ܟܠ ܡܢ ܒܪܝܛܢܝܐ ܘܡܨܪܝܢ، ܘܒܫܪܛ ܥܒܕܝ ܗܘܘ ܡܕܒܪܢܘܬܐ ܕܣܘܕܢ، ܝܥܢܝ ܒܝܠ ܕܐܢܝ ܬܢܝ ܬܝܒܐ ܒܝܠ ܒܪܝܛܢܝܐ ܘܡܨܪܝܢ. ܦܝܫ ܠܗ ܣܘܕܢ ܫܒܘܩ ܡܢ ܫܘܠܛܢܐ ܬܪܝܢܐ ܬܚܘܬ ܫܘܠܛܢܬܐ ܒܪܝܛܢܝܬܐ ܬܪܝܣܐܝܬ. ܝܥܢܝ ܐܘܐ حكم ثنائي ܝܗܘܐ ܩܕ ܦܝܫܐ ܐܝܐ ܐܘܝܘܬܐ ܕ1899، ܩܕ ܒܪܝܛܢܝܐ ܘܡܨܪ ܐܢܝ ܡܫܠܛܢܝ ܥܠ ܕܐܝܐ ܣܘܕܢ، ܘܚܪܬܐ ܐܡܝܪܢ ܦܝܫܐ ܝܠܗ ܬܚܘܬ ܫܘܠܛܢܬܐ ܒܪܝܛܢܝܬܐ ܣܘܕܢ ܬܪܝܣܐܝܬ. ܕܐܬܚ ܚܙܚ ܫܘܥܡܪܐ ܐܝܛܠܝܐ ܠܝܒܝܐ. ܐܝܡܢ ܝܠܗ ܡܫܘܪܝܐ ܫܘܥܡܪܐ ܐܝܛܠܝܐ ܠܝܒܝܐ؟ ܡܫܘܪܝܐ ܝܠܗ ܫܢܬܐ ܕ1911. ܐܡܪܐ ܝܠܗ ܐܝܛܠܝܐ ܡܢ ܫܘܠܡܐ ܕܕܪܐ ܕ19، ܐܣܘܪܐ ܕܝܗ ܩܢܘܡܝܐ ܘܡܪܕܘܬܢܝܐ ܝܗܘܐ ܡܩܘܝܐ ܠܗ ܒܠܝܒܝܐ. ܡܘܕܝ ܝܠܗ ܥܒܝܕܐ ܐܝܛܠܢܝܐ ܩܕ ܥܒܪܝ ܗܘܘ ܓܘ ܠܝܒܝܐ؟ ܛܘܪܣܐ ܝܠܗ ܚܕ ܡܢܝܢܐ ܡܢ مصارف، ܝܗܒܐ ܝܠܗ ܪܒܐ ܐܡܪܚ قروض، تسهيلات، ܩܕ ܫܩܠܝ ܗܘܘ حكومة ليبية ܡܢܗ. ܗܪ ܗܕܟ ܡܛܘܪܣܐ ܝܠܗ ܐܝܛܠܝܐ ܓܘ ܒܢܓܙܝ ܓܘ ܠܝܒܝܐ ܚܕ مكتب للبريد والبرقي، ܝܥܢܝ ܐܢܐ ܦܬܝܚܐ ܝܗܘܐ مكتب ܕبريد، ܦܬܝܚܐ ܝܠܗ ܚܕܐ قنصلية ܓܘ ܟܠ ܡܢ ܒܪܩܐ ܘܛܪܒܠܣ، ܝܥܢܝ ܦܪܘܣܐ ܝܠܗ ܓܘ ܕܐܢܐ مناطق ܕܒܪܩܐ ܘܛܪܒܠܣ ܚܕܐ قنصلية. ܗܪ ܗܕܟ ܡܫܘܬܐܣܐ ܝܠܗ ܚܕܟܡܐ ܡܕܪܫܝܬ̈ܐ ܐܝܛܠܝܐ ܓܘ ܠܝܒܝܐ، ܝܥܢܝ ܝܠܗ ܡܫܘܬܐܣܐ ܚܕܟܡܐ مدارس ܐܝܛܠܝܐ ܓܘ ܠܝܒܝܐ. ܡܫܘܕܪܗ ܫܘܠܛܢܐ ܐܝܛܠܝܐ، ܡܪܐ ܫܘܠܛܢܐ ܐܝܛܠܝܐ ܡܫܘܕܪܐ ܝܠܗ ܪܒܐ بعثات مختلفة ܩܐ ܠܝܒܝܐ ܩܕ ܡܘ، ܩܕ ܡܗܝܐ ܗܘܐ ܩܐ ܐܝܐ عملية الاحتلال. ܚܙܚ ܡܘܕܝ ܥܠܬܐ ܕܟܒܫܬܐ ܕܐܝܛܠܝܐ ܠܝܒܝܐ ܫܢܬܐ ܕ1911. ܒܬܪ ܐܝܛܠܝܐ ܚܙܝܐ ܗܘܐ ܩܐ ܠܝܒܝܐ ܝܠܗ ܚܕܐ محاولة ܡܢܗ ܕܝܗ ܩܐ ܡܘ، ܩܕ ܦܪܩܝ ܗܘܐ ܡܢ ܚܕܟܡܐ ܩܛܪ̈ܐ ܩܢܘܡܝ̈ܐ. ܝܥܢܝ ܐܝܛܠܝܐ ܚܙܝܐ ܥܠ أساس ܠܝܒܝܐ ܐܝܬ ܠܗ ܚܕܟܡܐ مشاكل اقتصادية، ܝܠܗ ܚܕܐ دولة متخلفة متأخرة، ܦܐ ܐܢ ܥܒܪܚ ܬܡܐ ܡܨܚ ܐܝܐ مشكلة ܚܠܚ ܠܗ. ܘأكيد ܠܐ ܗܘܐ ܗܕܟ. ܬܪܝ، ܬܢܝܬܐ ܕܡܕܟܪܝܬܐ ܥܠ ܕܥܒܪܐ ܡܕܝܢܝܐ ܥܬܝܩܐ. ܝܥܢܝ ܐܝܛܠܢܝ̈ܐ ܝܕܥܝ ܗܘܘ ܩܕ ܕܐܘܐ ماضي الحضاري العريق ܕܐܝܬ ܗܘܐ ܠܗ ܠܝܒܝܐ ܒܥܝ ܕܥܒܪܝ ܗܘܘ ܬܡܐ. ܚܙܝܐ ܝܠܗ ܡܨܝܢܬܐ ܠܡܛܝܬܐ ܠܨܕܪܐ ܕܐܘܚܕܢܘ̈ܬܐ. ܝܥܢܝ ܐܝܛܠܝܐ ܚܙܝܐ ܗܘܐ ܠܗ ܓܢܗ ܩܕ ܡܨܝ ܗܘܐ ܡܛܝ ܗܘܐ ܐܘܚܕܢܘ̈ܬܐ ܪܘܪ̈ܒܐ، ܚܙܝܐ ܩܕ ܐܢܝ ܐܝܬ ܗܘܐ ܠܗ إمبراطورية، ܘܐܢܝ ܝܠܗ ܚܝܠܢ̈ܐ، ܘܡܨܝ ܚܕܐ ܓܗܐ ܐܚܪܬܐ ܕܐܬܝ ܡܫܠܛܢܝ ܥܠ ܠܝܒܝܐ. ܐܡܪܐ ܝܠܗ ܒܬܪ ܕܝܠܗ ܡܣܘܙܓܪܐ ܐܝܛܠܝܐ ܥܡ ܦܪܢܣܐ، ܐܝܛܠܝܐ ܡܫܕܘܪܐ ܝܠܗ ܚܕ تحضير ܩܐ ܫܘܠܛܢܐ ܥܘܬܡܢܝܐ. ܝܥܢܝ ܥܕܢܐ ܝܗܘܐ ܥܘܬܡܢܝ̈ܐ ܬܡܐ ܓܘ ܠܝܒܝܐ 1911 ܩܡ ܕܐܬܝ ܗܘܐ ܐܝܛܠܝܐ، ܐܡܝܪܐ ܝܠܗ ܓܪܓ ܓܪܫܝܬܘܢ ܡܢ ܠܝܒܝܐ. ܘܐܘܐ ܫܘܠܛܢܐ ܥܘܬܡܢܝܐ ܡܓܘܘܒܐ ܝܠܗ ܠܐܘܐ تحضير ܕܐܝܛܠܢܝ̈ܐ، ܐܡܪܐ ܝܠܗ، ܦܐ ܗܕܟܐ ܣܦܝܚܐ ܝܠܗ ܐܝܛܠܢܝ̈ܐ ܥܠ ܠܝܒܝܐ ܘܟܒܝܫܐ ܝܠܗ ܚܕ ܡܢܝܢܐ ܡܢ ܫܘܦܐ. ܐܠܐ ܐܬܪ̈ܢܝܐ ܕܒܚܢܘܫܝܐ، ܝܥܢܝ الوطنيين الفدائيين، ܐܢܐ ܓܘ ܠܝܒܝܐ، ܩܝܡܐ ܝܠܗ ܪܒܐ ܩܪܒܐ ܕܪܩܘܒܠ ܐܝܛܠܢܝ̈ܐ. ܡܢ ܕܐܢܝ ܩܪܒܐ ܝܗܘܐ ܩܪܒܐ ܕܒܘܡܠܝܢܐ ܓܘ ܬܫܪܝܢ ܬܪܝܢܐ 1911، ܩܪܒܐ ܕܒܝܪ ܛܪܒܠܘܣ، ܗܪ ܒܫܢܬܐ ܕ1911 ܓܘ ܝܪܚܐ ܕ12 ܡܢܗ، ܝܥܢܝ ܟܢܘܢ ܩܕܡܝܐ. ܦܐ ܐܝܛܠܝ̈ܐ ܘܥܘܬܡܢܝ̈ܐ ܩܝܡܐ ܝܠܗ ܘܡܣܙܓܘܪܐ ܝܠܗ ܥܠ ܚܕܐ ܐܘܝܘܬܐ، ܝܢ ܚܕܐ ܬܪܥܘܬܐ، ܐܘܝܘܬܐ ܕܨܠܚ ܓܘ ܐܘܫܝ. ܐܘܫܝ ܝܗܘܐ ܐܘܝܘܬܐ ܕܦܝܫܠܗ ܩܛܝܪܬܐ ܒܝܠ ܐܝܛܠܢܝ̈ܐ ܘܒܝܠ ܥܘܬܡܢܝ̈ܐ ܐܟܐ ܓܘ ܠܘܙܢ ܣܘܝܣܪܝܐ ܫܢܬܐ ܕ1912. ܦܒܘܬ ܕܐܗܐ ܐܘܝܘܬܐ ܒܐܡܪܐ ܝܠܗ، ܫܘܠܛܢܐ ܥܘܬܡܢܝܐ ܝܗܘܐ ܡܘܕܘܝܐ ܒܟܒܫܬܐ ܐܝܛܠܝܬܐ ܠܠܝܒܝܐ، ܒܫܪܛܐ ܕܦܝܫ ܗܘܐ ܠܫܠܝܛܐ ܥܘܬܡܢܝܐ، ܝܥܢܝ السيادة الدينية ܓܘ ܠܝܒܝܐ، ܝܥܢܝ ܠܐ ܩܕ ܝܗܘܐ ܒܕܐܘܐ ܫܠܝܛܐ ܥܘܬܡܢܝܐ. ܚܪܬܐ ܐܢܐ ܠܝܒܝ̈ܐ ܩܝܡܐ ܝܠܗ ܒܥܘܙܝܐ ܓܘ ܬܪܘܝ ܦܢܝ̈ܬܐ، ܩܕܡܝܬܐ ܛܪܒܠܘܣ، ܬܪܝܢܬܐ ܒܪܩܐ ܕܪܩܘܒܠ ܐܝܛܠܝ̈ܐ. ܒܐܡܪܐ ܝܠܗ ܐܦܢ ܥܘܙܝܐ ܥܒܝܕ ܠܗ ܢܚܝܢ̈ܐ ܓܘܪ̈ܐ ܒܚܝܠܘ̈ܬܐ ܐܝܛܠܝ̈ܐ، ܐܠܐ ܒܐܡܪܐ ܝܠܗ ܠܐ ܡܨܐ ܠܗ ܐܢܐ ܦܪܩܬܐ ܕܫܘܠܛܢܬܝܗܝ ܓܘ ܠܝܒܝܐ، ܠܐ ܡܨܝ ܩܕ ܛܪܕܝ ܩܐ ܐܝܛܠܝ̈ܐ ܓܘ ܠܝܒܝܐ. ܦܐ ܐܝܬ ܗܘܐ ܚܕ ܦܩܘܕܐ ܝܗܘܐ ܪܒܐ ܡܫܡܗܐ، عمر مختار، ܕܝܠܗ ܩܝܡܐ ܥܒܝܕܐ ܝܠܗ ܥܘܙܝܐ ܕܟܒܫܬܐ ܕܐܝܛܠܝܐ ܒܠܝܒܝܐ. ܕܐܬܚ ܚܙܚ ܡܘܕܝ ܝܠܗ ܥܒܝܕܐ ܐܘܐ عمر مختار. ܩܘܪܪܐ ܝܠܗ عمر مختار، ܐܘܐ البطل العربي، ܩܕ ܗܘܐ ܗܘܐ قائد الحركة المقاومة ܓܘ ܠܝܒܝܐ. ܡܘܢܬܝܐ ܝܠܗ ܐܘܐ عمر مختار ܩܕ ܡܚܝܕ ܠܗ الشعب الليبي ܕܪܩܘܒܠ ܟܘܫܢ̈ܐ ܐܝܛܠܝ̈ܐ. ܡܨܝܐ ܝܠܗ ܟܠܝܗܝ ܫܪ̈ܘܬܐ، ܟܠܝܗܝ قبائل، ܟܠ ܡܓܡܠܐ ܝܠܗ ܚܕ ܝܚܕܪ، ܝܥܢܝ حول ܚܕ هدف ܝܗܘܐ ܗܘܐ تحرير. ܫܩܝܠܐ ܝܠܗ مختار، ܐܘܐ مختار ܐܝܟܐ ܝܠܗ ܫܩܝܠܐ؟ ܚܕ جبل ܐܡܪܚ، جبل الأخضر ܝܢ ܛܘܪܐ ܝܪܩܐ ܫܩܝܠܐ ܝܠܗ، ܐܝܟ معسكر، ܐܝܟ قاعدة ܕجيش ܕܝܗ. ܛܘܪܣܐ ܝܠܗ ܓܘܗ ܕܝܗ ܪܒܐ مراكز للتدريب المتطوعين ܓܘ صفوف الثورة. ܗܪ ܗܕܟ ܕܠܝܚ ܠܗ ܥܘܙܝܐ، ܝܥܢܝ أقلق ܐܘܐ ܥܘܙܝܐ ܠܝܒܝܐ ܥܪܒܝܐ ܟܘܫܢ̈ܐ، ܝܥܢܝ ܐܢܐ ܦܝܫܐ ܝܠܗ قلقين، ܩܝܡܐ ܝܠܗ ܙܕܥܝܐ ܐܢܐ ܐܝܛܠܝ̈ܐ ܡܢ ܕܐܘܐ ܥܘܙܝܐ ܥܪܒܝܐ. ܗܪ ܗܕܟ ܫܘܡܗ ܠܗ ܥܠ ܒܪܝܡܬܐ ܕܪܘܚܐ ܣܘܟܠܝܬܐ، ܝܥܢܝ ܐܢܐ ܕܐܟܝ ܐܝܬ ܗܘܐ ܠܗ روح المعنوية ܘܟܠܝܐ ܗܘܐ ܕܪܩܘܒܠ ܐܝܛܠܝ̈ܐ. ܕܐܬܚ ܚܙܚ ܐܝܛܠܝ̈ܐ ܡܦܠܘܚܐ ܚܕܟܡܐ ܐܘܪ̈ܚܬܐ ܩܐ ܩܦܚܬܐ ܕܐܢܐ ܟܘܫܢ̈ܐ ܕܥܡܐ ܠܝܒܝܐ. ܡܢܕܝ ܩܕܡܝܐ ܝܗܘܐ ܒܝܬ ܕܝܢܐ ܦܪܚܢܬܐ، محكمة الطائرة. ܡܘܕܝ ܝܗܘܐ؟ ܝܗܘܐ ܚܕܐ محكمة عسكرية ܡܫܢܝܐ ܗܘܐ، ܝܥܢܝ ܓܘܓܐ ܗܘܐ حسب أوامر من القيادة الإيطالية ܓܘ ܠܝܒܝܐ ܡܢ ܫܘܦܐ ܐܚܪܢܐ، ܩܕ ܕܝܢܘܢܐ ܗܘܐ ܠܗ ܐܢܐ ܩܘܡܝ̈ܐ. ܡܘܕܝ ܗܘܐ؟ ܐܝܐ ܡܘܕܝ ܗܘܐ؟ ܩܕ ܐܢܐ ܩܘܡܝ̈ܐ ܕܒܩܝ ܗܘܐ ܠܗ ܘܡܪܦܝ ܗܘܐ ܠܗ ܡܢ طيارة ܘܩܬܝ ܗܘܐ ܠܐܪܥܐ، ܝܥܢܝ ܡܪܦܝ ܗܘܐ ܠܗ ܡܢ طيارة ܩܬܝ ܗܘܐ ܠܐܪܥܐ ܐܢܐ ܩܘܡܝ̈ܐ. ܫܒܘܩ ܡܢ ܫܒܝܠ̈ܐ ܐܚܪ̈ܢܐ ܕܡܘܦܠܚܝ ܗܘܐ ܠܗ ܐܝܛܠܝܐ ܝܗܘܐ ܡܘܕܝ؟ ܩܝܡܐ ܝܠܗ ܥܒܕܐ عزل السكان، ܝܥܢܝ مثلا ܕܐܡܪܚ، ܫܟܝܢ̈ܐ ܕܐܢܐ ܦܢܝ̈ܬܐ ܐܝܢܐ ܗܘܐ ܛܪܒܠܘܣ، ܐܝܢܐ ܗܘܐ ܒܪܩܐ، ܐܢܐ ܩܡܝ ܗܘܐ ܚܨܪܝ ܗܘܐ ܠܗ ܘܡܡܝܬܝ ܗܘܐ ܠܗ ܡܢ ܟܦܢܐ، ܡܣܩܕܝ ܗܘܐ ܠܗ، ܡܡܪܝ ܗܘܐ ܠܗ، ܩܕ ܡܐܬܪܝ ܗܘܐ، ܝܥܢܝ، لعمر مختار ܘܐܢܐ ܡܣܦܝ ܗܘܐ ܠܗ، ܐܢܐ ܐܓܘܢܣܛ̈ܐ ܐܚܪ̈ܢܐ ܡܣܦܝ ܗܘܐ ܠܗ ܓܢܝܗܝ. ܐܡܪܐ ܫܒܘܩ ܡܢ ܕܐܢܐ ܟܠܗ ܫܒܝܠ̈ܐ، ܠܐ ܡܨܝܐ ܝܠܗ عمر مختار ܩܕ ܩܪܡ ܩܐ جيش الإيطالي ܓܘ ܩܪܒܐ ܕܙܘܝܐ ܘܪܗܝܒܐ ܘܥܩܝܕܬ ܘܡܛܡܘܪܐ. ܬܪܘܝ ܩܪ̈ܝܐ ܐܚܪ̈ܝܐ ܝܠܗ ܡܢ ܐܢܢܩܝ̈ܐ ܕܩܪܒܐ ܕܦܪܩ ܠܗ ܕܐܪܬܐ ܕܐܝܛܠܝܐ. ܡܐ ܕܡܘܪܡ ܠܗ ܡܢ ܫܘܦܐ ܕܐܓܘܢܣܛܐ عمر مختار. ܝܥܢܝ عمر مختار ܫܘܦܐ ܕܝܗ ܝܠܗ ܓܠܝܐ، ܦܝܫܐ ܝܠܗ ܚܕ ܡܢ ܕܐܢܝ ܐܓܘܢܣܛ̈ܐ ܒܘܫ ܡܫܡܗ̈ܐ ܝܠܗ ܠܐ ܒܣ ܓܘ ܠܝܒܝܐ ܐܠܐ ܓܘ ܐܬܪܐ ܥܪܒܝܐ. ܒܪܩܘܒܠ ܕܐܢܐ ܙܟܘܝܬ̈ܐ ܐܓܘܢܣܛܐ مختار ܩܝܡܐ ܝܠܗ ܐܝܛܠܝܐ ܡܘܬܝܐ ܝܠܗ ܚܕ جنرال ܝܗܘܐ ܪܒܐ ܩܣܝ، ܫܡܗ ܝܠܗ جنرال جرازياني، ܩܕ ܦܪܩ ܗܘܐ ܡܢ ܙܘܥܐ ܕܥܘܙܝܐ ܓܘ ܠܝܒܝܐ. ܘܝܗܒܠ ܠܗ ܚܕܐ سلطة مطلقة ܩܐ ܡܚܬܐ ܕܐܢܐ، ܐܡܪܚ ܐܢܐ ܐܓܘܢܣܛ̈ܐ ܝܢ ܐܢܐ ܩܘܡܝ̈ܐ ܠܝܒܝ̈ܐ. ܕܐܬܚ ܚܙܚ ܡܘܕܝ ܗܘܐ ܐܢ ܐܘܪ̈ܚܬܐ، ܡܘܕܝ ܗܘܐ ܚܘܟܡܐ ܐܝܟ خطة ܕܝܠܗ ܡܘܬܒܠܗ ܐܘܐ جنرال جرازياني ܩܕ ܦܪܩ ܗܘܐ ܥܠ ܩܘܡܐ ܕعمر مختار ܓܘ ܠܝܒܝܐ. ܩܝܡܐ ܝܠܗ ܟܪܝܚ ܠܗ ܝܠܗ، ܚܨܝܪܐ ܠܗ ܝܠܗ ܐܘܐ ܐܣܐ ܕܩܘܡܝ̈ܐ ܛܘܪܐ ܝܪܩܐ، ܥܙܝܠܐ ܠܗ ܝܠܗ ܡܢ مناطق ܐܚܪ̈ܢܐ، ܝܥܢܝ ܠܝܫ ܝܠܗ ܩܝܡܐ، ܠܝܫ ܩܝܡܐ ܡܛܝܐ ܠܗ إمدادات، ܠܝܫ ܩܝܡܐ ܡܛܝܐ ܠܗ ܬܘܪ̈ܣܝܐ، ܠܝܫ ܩܝܡܐ ܡܛܝܐ ܠܗ أسلحة، ܩܛܥ ܠܗ ܠܟܠ ܡܘܛܝܐ ܥܡ ܐܢܐ ܐܓܘܢܣܛ̈ܐ، ܝܥܢܝ المجاهدين ܘܥܠܡܐ ܒܪܝܐ ܘܓܪܚܬܝܗܝ ܘܡܟܠܝܬܘܢ ܛܝ ܡܝܪܢ ܠܝܫ ܩܒܠܐ ܡܛܐ ܗܘܐ ܐܢܐ ܗܝܪ̈ܝܬܐ ܐܝܢܐ ܡܢ ܬܘܪ̈ܣܝܐ أسلحة ܐܢܐ ܡܢܕܝܢ̈ܐ ܛܠܗ. ܗܪ ܗܕܟ ܩܝܡܐ ܝܠܗ ܥܒܝܕܐ ܠܗ الاحتلال ܐܘܐ ܐܝܐ واحة الجاكوب، ܘܡܛܘܪܣܐ ܠܗ خط ܕܡܣܬܪܢܘܬܐ، خط الدفاع، ܕܐܟܝ ܡܘܬܒܠ ܗܘܐ ܠܗ، ܝܥܢܝ ܡܚܒܪܩܐ ܗܘܐ ܩܕ ܟܠ ܡܘܛܝܐ ܒܝܠ ܡܨܪܝܢ ܘܒܪܩܐ، ܝܥܢܝ ܩܕ ܠܐ ܗܘܐ ܗܘܐ ܫܘ اتصال ܡܢ ܡܨܪܝܢ ܘܒܪܩܐ، ܣܒܒ ܐܦ ܐܢܐ ܕܒܪܝܐ ܡܗܪܝ ܗܘܐ ܩܐ ܕܐܢܐ. ܡܨܐ ܠܗ ܐܝܛܠܝܐ ܫܩܠܝ ܠܗ ܐܘܐ ܐܣܐ ܕجاكوب ܘܓܬܢܐ ܕܒܪܝܛܢܝܐ، ܘܥܒܝܕ ܠܗ ܝܠܗ ملكة فؤاد، ܝܥܢܝ ملكة فؤاد، ملكة ܕܡܨܪܝܢ، ܦܫܛܐ ܠܗ ܐܝ ܐܘܪܚܐ ܩܐ ܕܐܢܐ ܐܝܛܠܝܐ ܩܡ ܒܪܒܙܬܐ ܕܩܘܡܐ. ܘܚܪܬܐ ܦܝܫܐ ܝܠܗ ܕܒܝܩܐ ܐܝܟ ܐܢܣܬܐ ܐܘܐ عمر مختار، ܘܩܛܝܠܐ ܝܠܗ ܓܘ ܐܝܠܘܠ ܫܢܬܐ ܕ1931، ܒܬܪ ܕܝܗܘܐ ܒܛܝܐ عمر ܕܝܗ 70 ܫܢ̈ܐ. ܗܠ ܐܟܐ ܝܘܚ ܒܐܬܝܐ ܠܚܘܬܡܐ ܕܐܗܐ ܕܪܫܐ. ܓܘ ܕܪܫܐ ܕܐܬܐ ܒܬ ܡܨܘܬܚ ܫܘܥܡܪܐ ܦܪܢܣܝܐ ܠܡܥܪܒܐ ܥܪܒܝܐ ܘܙܝܐ ܕܥܡܐ ܥܪܒܝܐ، ܝܥܢܝ ܕܐܟܝ ܗܘܐ ܓܘ جزائر، ܗܪ ܗܕܟ ܓܘ تونس، ܗܪ ܗܕܟ ܓܘ مغرب. ܒܚܝܠܐ ܕܡܪܝܐ ܕܪܫܐ ܕܐܬܐ ܡܨܘܬܚ ܒܣ ܕܐܢܐ ܡܠܘܐܐ.